ሲደመር አንድ ኢትዮጵያ ነው። ኢትዮጵያን Hawaasira daggino wole daga dagoominna manni miilla uminsa Sidaamu afi'rino budenna balchooma la'e higginote gobbaanni hattono Sidaamu dagano wole daga dagoomi noonsa budenna balchooma leellishanna daa''atate dandiinoha hattono Sidaamu qoqqowo ikkihunni umikki yannara ayirrinsoonni ayyaana ikkasino la'nanni. አሁን አንድነታችንን የምናሳይበት ነው። አሁን በጣም ከባድ ሁኔታ ላይ ነን ያለ ነው። ስለዚህ አሁን ባለንበት ሁኔታ እኩል መሆናችን፣ አንድ መሆናችን፣ ኢትዮጵያ የነሱ ቋንቋ የኛ ቋንቋ ነው፣ የነሱ ብሔር የኛ ብሔር መሆንን፣ ኢትዮጵያ አንድ መሆናችንን ለኢትዮጵያ ብቻ ሳይሆን ለዓለም ማሳየት ነው የምንፈልገው። የተለያዩ የፖለቲካ ፓርቲዎች አንድነታችንን፣ ቋንቋችንን፣ እምነታችንን፣ ኢትዮጵያዊነታችንን ሊቀይሩ ቢፈልጉ በዓለምም ሆነ በኢትዮጵያም አንድ መሆናችንን የምናሳይበት ቀን ነው። ዛሬ ለየት የሚል ነው። አንድ ነን የምንልበት ቀን ነው ብዬ ነው የማስበው። በዚሁ ቢቀጥል እርስ በርስ ተዋደን ተፋቅረን፣ ቋንቋችንም አንድ ሆኖ የተለያየ ቋንቋ መኖሩ ቆንጆ ነው ብዬ ነው የማስበው። Wo'munku beere beerete daannohu seerasi afara baalesi afara lowo geya dassi yawo bunshe dihasi'neemmo, manna difanfanneemmo, dibandeemmo, tini hatte beereeti, tini te beereeti dineemmo, hanqafi'ne hendoommi wogankera budinkera bire jammare annu awuru dayinonke budeeti, ninkera lowo geya aarrinyeho wosinaho yaa። የበለጠ እግዚአብሔር በሰጠው ስጦታችን መጠን ፍቅሩ የተለየ ነው። የተለየ ሁኔታ እርስ በርስ ስንዋደድ ስንሰራ አንድነታችን ህብረታችን በእውነት ልዩ ሆኖ ተገኝቶልናል። በጣም ነው ደስ ያለኝ። ለኢትዮጵያ የሚያስፈልገው ዘላቂ ሰላም ሊመጣ የሚችለው በኢትዮጵያ የሚኖሩ ሁሉም ብሔሮች፣ ብሔረሰቦችና ህዝቦች በእኩልነት፣ በፍትሃዊነት፣ በወንድማማችነትና እህትማማችነት በጋራ ሲኖሩ ነው። ሰላም ደግሞ እጅግ በጣም አስፈላጊ ነው። ስለዚህ የዘንድሮ በዓል አካታች ሀገራዊ ምክክር ለማድረግ ዝግጅት እየተደረገበት ያለበት ወቅትና የሰሜኑን ጦርነት በሰላም ስምምነት ቋጭተን የዘላቂ ብልጽግና ግባችን ለማሳካት ጉዞ ባጠናከርንበት ማግስት የሚደረግ ስለሆነ እነዚህ ጉዳዮች ልዩ ያደርጉታል። አገራችን ኢትዮጵያም የፌዴራሊዝም ስርዓት መከተል ከጀመረች ወዲህ የሁሉም ብሔሮች፣ ብሔረሰቦች ማንነቶች እውቅና አግኝተው ከማደጋቸው በተጨማሪ ሁሉም አካባቢዎች ራሳቸውን በተሻለ ማደራጀትና ማልማት መጀመራቸውን የማይታበል ሀቅ ነው። በመሆኑም ብልጽግና መራሹ መንግስታችንም ህብረ ብሔራዊ ፌዴራሊዝምን በማጠናከር ቀደም ብለው ይታዩ የነበሩት ጉድለቶችንን በማረም ዜጎች በማንነታቸው እንዲኮሩበት፣ አካባቢያቸውን የበለጠ አልምተው እንዲጠቀሙበት፣ ለፌዴራል መንግስት በህግ ተለይቶ ከተሰጠው ስልጣን ውጪ ጣልቃ ባለመግባትና ተገቢ የማስተባበር ሚና በመጫወት የጋራ አገሩን ዜጎች በጋራ የሚጠብቁበትና በጋራ የሚገነቡበት ስሜት የሚያጎለብት ስርዓት በመዘርጋት ሁሉንም ያማከለ ፌዴራሊዝም እየተገበረ ስለመሆኑ እኛ ህያው ምስክሮች ነን። በሌላ በኩል ሁሉም ማንነቶች ሊኖሩና ሊከበሩ የሚችሉት ሀገርና ህዝብ እስካለ ድረስ ብቻ በመሆኑ የኢትዮጵያ ብሔሮችና ብሔረሰቦች በጋራ የኖርን፣ ተጋብተን የተዋለድን፣ ወንድምና እህት አብረን በመኖር የጋራ እሴት የገነባን መሆናችንን አውቀን አንድነታችንን አጠናክረን ብዙዎች የሚጓጉላትን ኢትዮጵያችንን በጋራ እንጠብቃት፣ በጋራ እንገንባት እላለሁ። Itophiyu daganna dagoomi manni mimmitu ledo sumuu yee baxamenna ayirrisame hee'ranno gede assitanno hornyubbanni mittu ayirrisamanna ku'u ko'ii bude taalleenyunni la''a kullannireeti. Itophiyu daga dagoominna manni afiinsa, budinsanna ayimmansa baxxituro nafa mittu Itophiyira mitte dagoomittenni hundinni hanafe amadame dayinoho. Hatte siiwo techono noowa no. Techo gobbankera fonqolu batinkerono, gobbate giddonna gobbayidi diinna qarrissunkerono keerenke sufisiisi'nanni hee'noommotino lawishshimma kayinsannite. ኢትዮጵያም ሀገራችን በህብረ ቀለማት ያሸበረቀች የባለ ብዙ ማንነት ባለቤት ለመሆኗ ማረጋገጫ ሆኗታል። የየብሔረሰቡ የባህል አምባሳደሮች በየበዓላቱ ተገኝተው የሚያቀርቧቸው ጭፈራዎች እና ረገዳዎች፣ የሚጠቀሙባቸው ማጌጫዎች፣ የመዋቢያ መሳሪያዎች እና የሚያሰቧቸው ባህላዊ ዜማዎችና የሚጠቀሙባቸው የሙዚቃ መሳሪያዎችና የሚያደርጓቸው አልባሳትም በአሁኑ ጊዜ የሀገራችንን የኪነ ጥበብ ስራዎች ተጨማሪ ጌጥ በመሆን እያገለገሉ ይገኛል። በዚህ ቀን የሁላችን ታሪክ፣ የሁላችን ቅርስ፣ የሁላችን እሴት የኢትዮጵያና የኢትዮጵያ ሀብትና የኢትዮጵያ ኩራት ሆኖ የሚታይበት ሁላችን ለኢትዮጵያ እጅግ አስፈላጊ መሆናችንና በኢትዮጵያ ጥላ ስር ውበታችን ጎልቶ የሚታይ መሆኑን የምንማርበት ዕለት በመሆኑ የኢትዮጵያዊነት ቀን የኢትዮጵያውያን የመማሪያ ቀን ስለሆነ እንኳን ደስ ያላችሁ ልላችሁ እወዳለሁ። ሀገር በቤት ይመሰላል። ማገሩ፣ ወራጁ፣ ቋሚው፣ ጣራው ተሰናስለው ቤት እንደሚሆኑት ሁሉ ሁሉም ብሔሮች፣ ሁሉም ዜጎች፣ ሁሉም ባህሎች፣ ሁሉም ታሪኮች እያንዳንዳቸው ሰበዝ ሆነው ሲደመሩ ታላቋን ድንቋን ውቧን ኢትዮጵያን የሚያሳዩ ስለሆነ በተናጠል ጎልተን ለመታየት ሳይሆን በጋራ ለማበብ ልባችን የቀናና አእምሯችን የሚያስተውል እንዲሆን ላሳስባችሁ እወዳለሁ። Itophiyu bero annuwankeho, techo ninkeho, ga'a oosonke ragidhanno gobbaati. Bero annuwanke Itophiyu mittimmara gobbayidi diinnara anga aa gibbe lubbote waaga baattanni ninkera sayissino gobba techo ninkeno mittimmansa kaajjitinotanna keerise sufaminota qaaqquullinkera sayise aate ku'u ko'oye ayirrisi'ne mimmitu ayimmara egennamishsha aatenni taalleenyanke sufisiinse gutu gobbankera gutu hedo amada agartannonke. ይሄኛውን እኛ የተረከብነውን የተሻለ የተሻለ ነገር ተረክበው እንዲቀጥሉ ነው እኔ የምመኘው። ሁላችንም ኢትዮጵያውያን የሆነን ሁሉ አይደለም ይሄ ሀገር ይሄ ሀገር አንልም፣ ጠቅላላችን አንድ ሆነን አንድነትን ፈጥረን ጦርነትን ትተን እልቂትን ትተን አንድነት ሆነን በስ መሸሸጉ ቀርቶ መሾግሾጉ ቀርቶ መጓሰሙ ቀርቶ ሁላችንም በአንድነት የሽኩቻ የውጭውንም ኃይል ቢሆን ሳንሰማ ጆሮአችንን ከፍተን ሳንሰጣቸው ሀገራችን ሁሉ ሰላም እንደምትሆን ani mu'yanento baxeemma garinni wolootano baxummarooti ani ane ane qoosso hakkii saenna ane ilama ayirrisumma bikkinni woloota ayirrisummaro callaati tini sufama dandiitanno ikkinnina ani aneneento iima qole gotti asse woloota ajisheemma ikkiha ikkiro woloota wolootu qoosso kiseemma ikkiro woloota misheemma ikkiha ikkiro Itophiyu diigama ikkinnina disufa. Konne ikkinota bande anfe baalunku Maganu kalaqama ikkinotano umihunni ammanne mimmitonke ayirrinse ku'u ku'iha ammanne adhinummoha ikkiha ikkiro kuni balchoominke sufayi haranno, Itiyophiyinkeno sufa። ለወጣቶችም ለአዲስ ትውልድ ተቀባዮችም ለልጆችም የምናስተላልፈው እኩልነታችንን ይህን ፍቅራችንን ነው። እየተካሄደ ያለውን ነገር ሳይሆን አሁን የምናሳየውን አንድነታችንን፣ እኩልነታችንን የአንዱ ባህል የአንዱ ባህል መሆኑን የሚያሳይበት እኩል መሆናችንና አንድነታችን ኢትዮጵያ አንድ መሆኗን የሚያሳይ ነገር ነው ማስተላለፍ የምፈልገው። Itophiyu dagara wosincho daae bushshu yee adha balchoomanke ikkiyo gede seekkine ronsanni aja dume daggayi nooti tenne habbukkinni wosincho adha meessinke qeecha ikkiyota affanno gede egensiinsanni koye danchu garinniiti aja wedelluno no jajjabbuno no gamba yine adhinayi hee'noommo. Korkaatuno wosincho hawalle keeruyi daggini yine adhanke daganke mitte ikkinoommota Itophiya yaa mitte ikkiyota xawissannota ikkasi bikkinni konne ikkiyo daafiraati baalunku konni garinni sharrammayinna qeechanke fullayi hee'noommo። ያው እንዳለ ቀጥሎ እሴታችንን እያስተዋወቁ ልጆቻችን በአንድነት በፍቅር እንዲኖሩ ነው ያው ሁላችንም እንትን እያልን ያለ ነው እና በአንድነት በዚሁ ባለንበት በአንድነት በፍቅራችን የመለያየቱ ሳይኖር እንድንቀጥል ነው የምንፈልገው። የእኛ ምኞታችን ነው። እኛ ለታላቋ ኢትዮጵያ ሰላምና ብልጽግና 10 ቦታ ብንበጣጠስ ልጆቻችን ቀጣጥለውና አጉልተው የሚያሳዩት ማንነት ስላለን ለኢትዮጵያ ሰላም፣ ለኢትዮጵያ ፍቅር፣ ለኢትዮጵያ አንድነት ያላችሁን ሁሉ ሰጥታችሁ በትጋት እንድትሰሩ በታላቅ ትህትና አደራ ልላችሁ እፈልጋለሁ። ሐዋሳ የሁሉም ኢትዮጵያዊ ከተማ፣ መቀሌ የሁሉም ኢትዮጵያዊ ከተማ፣ ባህር ዳር የሁሉም ኢትዮጵያዊ ከተማ፣ ጅጅጋ የሁሉም ኢትዮጵያዊ ከተማ፣ ሰመራ የሁሉም ኢትዮጵያዊ ከተማ፣ ጅማ የሁሉም ኢትዮጵያዊ ከተማ፣ ጋምቤላ የሁሉም ኢትዮጵያዊ ከተማ፣ አሶሳ፣ ሐረሪ የሁሉም ኢትዮጵያዊ ከተማ፣ ቦንጋ የሁሉም ኢትዮጵያዊ ከተማ፣ ኢትዮጵያ የሁሉም አፍሪካ መናኸሪያና መዳረሻ እስከምትሆን ስራችን ይቀጥላል። ኢትዮጵያ የአፍሪካ እምብርት ስለሆነች ሁሉም የአፍሪካ ሕዝቦች ለመቀበል ለማስተናገድ የሚያስችል የመሬት፣ የውሃ፣ የሀብት ብቃት አላትና በደህንነት በጥላቻ ሳንሞላ በፍቅር በመደመር አቅፈን የምንሻገር የምናሻግር መልካም ሀገር ለልጆቻችን የምናወርስ እንድንሆን ፈጣሪ ኢትዮጵያና ሕዝቦቿን የተበላሹ ዜጎችን አእምሮ ምድራችንን፣ ሰማያችንን፣ ቅጥራችንን በሙሉ እንዲባርክ እንጸልያለን። ኢትዮጵያ ታሸንፋለች፣ ትሻገራለች፣ ትበለጽጋለች።